ໃນອະດີດ ຄົນທົ່ວໄປຮຽກເມືອງຊຽງຂວາງວ່າເມືອງພວນ ເພາະເປັນເມືອງທີ່ມີຊາວລາວເຊື້ອສາຍພວນອາໄສຢູ່ມາກທີ່ສຸດ. ນອກຈາກນັ້ນກໍເປັນຊາວເຂົາເຜົ່າມົ້ງ, ເຍົາ, ອີກໍ ທີ່ຮຽກກັນວ່າລາວສູງ. ຊ່ວງເວລາທີ່ເກີດສຶກສົງຄາມໜັກໜ່ວງທີ່ສຸດ ລາວປີພຸດທະສັກກະລາດ 2514 ເຖິງ 2515 ອັນທຳໃຫ້ໂລກຮູ້ຈັກຊຽງຂວາງວ່າ ເປັນໜຶ່ງໃນແນວຮົບດຸເດືອດຂອງສົງຄາມອິນໂດຈີນ. ຊາວຊຽງຂວາງທັງລາວພວນ ແລະ ລາວສູງ ຕ້ອງຖິ້ມບ້ານເຮືອນລີ້ໄພສົງຄາມ ອອກໄປດຳລົງຊີວິດຕາມປ່າເຂົາລຳເນົາໄພ ຫຼືໄມ່ກໍຕາມໂພງຖ້ຳຢ່າງລັນທົດ. ຄວາມເປັນຢູ່ອົດໆຢາກໆ ຢູ່ທ່າມກາງສຽງລະເບີດ ແລະ ຄວັນປືນ ຈົນແທບໄມ່ຮູ້ຈັກຄຳວ່າສັນຕິພາບ. ເມືອງຊຽງຂວາງຍາມນັ້ນ ຖືກລະເບີດທຳລາຍເກືອບໝົດສິ້ນ. ຈົນເມື່ອສຶກສົງຄາມສະຫງົບລົງ ພາຍຫຼັງການປ່ຽນແປງໃນປີພຸດທະສັກກະລາດ 2518 ຊາວຊຽງຂວາງກັບມາສ້າງບ້ານແປງເມືອງຂອງເຂົາໃໝ່ອີກຄັ້ງ. ສະພາບຂອງຊຽງຂວາງໃນປັດຈຸບັນຈຶ່ງເປັນເມືອງທີ່ເພິ່ງຟື້ນຕົວຈາກສົງຄາມ. ອາຄານບ້ານເຮືອນລ້ວນເປັນສິ່ງປູກສ້າງຂຶ້ນໃໝ່ພາຍຫຼັງທັງສິ້ນ. ວັດວາອາຮາມຕ້ອງບູລະນະປະຕິສັງຂອນໃໝ່ໝົດ. ສຸສານຂອງຊາວຊຽງຂວາງວັນນີ້ມີສະພາບຄ້າຍເປັນທຸ່ງໄຫຫີນຍຸກໃໝ່ ເພາະໄມ່ມີພື້ນທີ່ປ່າໃຫ້ທຳເປັນປ່າຊ້າໄດ້ອີກແລ້ວ. ການຄ້າຊາກເສດເຫຼັກທີ່ເຫຼືອຕົກຄ້າງຈາກສົງຄາມ ກາຍເປັນອາຊີບໜຶ່ງຂອງຊາວຊຽງຂວາງ. ຕະຫຼາດໂພນສະຫວັນຖືກຕັ້ງຂຶ້ນເປັນສູນກາງເສດຖະກິດໃໝ່ຂອງຊຽງຂວາງຫຼັງສົງຄາມ. ຂ້າວປາອາຫານ ພືດຜັກສ່ວນໃຫຍ່ສົ່ງມາຈາກເມືອງຊົນນະບົດຮອບນອກ ເພາະຜືນດິນໂພນສະຫວັນສ່ວນໃຫຍ່ຖືກທຳລາຍຈົນໄມ່ເອື້ອອຳນວຍຕໍ່ການເພາະປູກ. ລົດເມຄັນນີ້ວິ່ງມາຈາກເມືອງຄູນ, ເມືອງທີ່ມີຜົນຜະລິດທາງການກະເສດສູງເມືອງໜຶ່ງ. ຍັງໄມ່ທັນທີ່ຜູ້ໂດຍສານຈະລົງຈາກລົດ, ບັນດາພໍ່ຄ້າແມ່ຄ້າຕະຫຼາດໂພນສະຫວັນກໍຢື້ແຍ່ງກັນຊື້ພືດຜັກຜົນລະໄມ້ ແລະ ເປັດໄກ່ທີ່ຂົນມາຈາກເມືອງຄູນ ເພື່ອນຳໄປຂາຍຕໍ່ໃນຕະຫຼາດ. ເພາະໃຄໆກໍຮູ້ວ່າໝາກຈ້ອງ, ໝາກຄາຍ ຫຼື ລູກທໍ້ຈາກເມືອງຄູນ ມີຜົນໃຫຍ່ ແລະ ມີລົດອະລ່ອຍກວ່າທີ່ອື່ນ. ເປັດໄກ່ຈາກເມືອງຄູນກໍຂາຍໄດ້ລາຄາດີ. ການຈັດຕັ້ງຕະຫຼາດຊື້ຂາຍແລກປ່ຽນຜົນຜະລິດທາງການກະເສດ ເປັນຄວາມພະຍາຍາມລົນນະລົງໃຫ້ຊາວລາວເລັ່ງເພີ່ມຜົນຜະລິດ ເພື່ອນຳມາຈຳໜ່າຍໃຫ້ໄດ້ເງິນຕາ ໄປຊື້ສິນຄ້າອຸປະໂພກບໍລິໂພກ, ພັດທະນາຄຸນນະພາບຊີວິດໃຫ້ດີຂຶ້ນ. ກິນເລີຍກ່ອນ ພວກນີ້ ເຈົ້າຈະກິນປະ ຂອບຄຸນ ເອົາ ເອົາເລີຍ ເຈົ້າກິນເລີຍ. ຕະຫຼາດນັດທ່າໂຈກ ຫ່າງຈາກເຂດໂພນສະຫວັນລາວ 25 ກິໂລເມດ, ເປັນເຂດທີ່ມີຊາວພວນ ແລະ ຊາວເຂົາເຜົ່າມົ້ງອາໄສຢູ່ໜາແໜ້ນ. ທາງການແຂວງຊຽງຂວາງເພິ່ງຈັດຕັ້ງຂຶ້ນເປັນຕະຫຼາດນັດພື້ນບ້ານ ທີ່ຕິດຕະຫຼາດກັນສະເພາະວັນອາທິດ ເພື່ອນຳເອົາສິນຄ້າອຸປະໂພກບໍລິໂພກຈາກເມືອງມາສູ່ຊົນນະບົດ ແລະ ເກັບຊື້ຜົນຜະລິດຈາກຊົນນະບົດກັບໄປສູ່ຕົວເມືອງ. ໃນອະດີດ, ຊາວບ້ານທ່າໂຈກຍັງໃຊ້ລະບົບແລກປ່ຽນແບບສິນຄ້າແລກສິນຄ້າທີ່ຍັງລ້າຫຼັງ. ການມີຕະຫຼາດນັດທຳໃຫ້ເກີດການໝູນວຽນຂອງເງິນຕາ. ຊາວບ້ານເລັ່ງເພີ່ມຜົນຜະລິດຢ່າງມີເປົ້າໝາຍ, ມີຕະຫຼາດທີ່ແນ່ນອນ. ບ້ານທ່າໂຈກທີ່ເຄີຍງຽບເຫງົາຈຶ່ງມີສີສັນ ແລະ ຄວາມເຄື່ອນໄຫວໃໝ່ໆທີ່ຄຶກຄັກຂຶ້ນໃນວັນນີ້. ມີຊາວເຂົາ, ຊາວພວນ ນຳເອົາຂອງປ່າ, ຢາພື້ນບ້ານ, ພືດຜັກຜົນລະໄມ້, ງານສິລະປະຫັດຖະກຳ ມາຂາຍໃນລາຄາຍ່ອມເຍົາກວ່າຕະຫຼາດໃຫຍ່ທົ່ວໄປ. ເຂົ້າໂພດຝັກໃຫຍ່ໆ, ພິກຂຽວອວບອ້ວນ, ມະເຂືອລູກໂຕໆ, ໝາກຄາຍ ຫຼື ລູກທໍ້ກອງໜຶ່ງສີ່ລູກ ກໍລາຄາແຄ່ 10 ກີບ ຫຼື ໄມ່ເຖິງ 50 ສະຕາງ. ໄຂ່ຟອງໂຕໆ ສາມຟອງ 100 ກີບ ຫຼື ຕົກລາຄາຟອງລະ 1 ບາດ. ຖົງຍ່າມໃບເລັກ ຖັກທໍລວດລາຍພື້ນບ້ານຊາວພວນ ໃບລະ 400 ກີບ ຫຼື ໄມ່ເຖິງ 15 ບາດ. ໄດ້ກຳໄລແລ້ວກໍຫາຊື້ເສື້ອຜ້າສວຍໆໃສ່ກັນສັກໜ່ອຍ. ສ່ວນໃຫຍ່ເປັນສິນຄ້າເສື້ອຜ້າສຳເລັດຮູບຈາກປະເທດໄທ ທີ່ພໍ່ຄ້າຊາວລາວຂ້າມມາຊື້ຈາກໜອງຄາຍ, ອຸດອນທານີ, ນະຄອນພະນົມ ຫຼື ມຸກດາຫານ. ລວມເຖິງຜົງຊັກຟອກ, ແປ້ງຝຸ່ນ, ຢາຮັກສາໂລກ ແລະ ເຄື່ອງອຸປະໂພກບໍລິໂພກໃນຊີວິດປະຈຳວັນ ສ່ວນໃຫຍ່ກໍຂ້າມມາຈາກຝັ່ງໄທ. ຕະຫຼາດນັດທ່າໂຈກຈຶ່ງເປັນຕະຫຼາດພື້ນບ້ານເລັກໆ ແຕ່ມີຄວາມສຳຄັນມາກຕໍ່ລະບົບເສດຖະກິດໃໝ່ຂອງຊຽງຂວາງ, ຊຶ່ງມີສະພາບເໝືອນຜູ້ປ່ວຍທີ່ເພິ່ງຟື້ນຕົວຈາກພິດໄຂ້ຂອງສົງຄາມອັນໂຫດຮ້າຍໃນອະດີດ. ແຂວງຊຽງຂວາງ ປະກອບດ້ວຍຫົວເມືອງໃຫຍ່ຕັ້ງກະຈັດກະຈາຍຢູ່ບົນທີ່ລາບສູງອັນໄພສານ, ລວມຫົກເມືອງ, ສ່ວນໃຫຍ່ສູງຈາກລະດັບນ້ຳທະເລກວ່າ 1,000 ເມດ. ໃນຈຳນວນນັ້ນ ເມືອງຄຳຖືເປັນເມືອງອູ່ຂ້າວອູ່ນ້ຳອັນດັບໜຶ່ງ, ດ້ວຍເປັນເມືອງທີ່ສູງຈາກລະດັບນ້ຳທະເລພຽງ 600 ເມດ, ນັບວ່າຕ່ຳທີ່ສຸດໃນບໍລິເວນທີ່ລາບສູງຊຽງຂວາງທັງໝົດ. ພູມິອາກາດຈຶ່ງເໝາະກັບການທຳນາ, ທຳໄຮ່ ແລະ ລ້ຽງສັດ. ຂ້າວປາອາຫານຈຶ່ງອຸດົມສົມບູນ, ພຽງພໍຈະລ້ຽງຕົວເອງ ແລະ ສົ່ງໄປລ້ຽງເມືອງຊຽງຂວາງກັບວຽງຈັນ. ເມືອງຄຳຈຶ່ງເປັນຖິ່ນຖານອັນຮົ່ມເຢັນຂອງຊາວລາວມາຊ້ານານ. ທັງຍັງມີຊົນກຸ່ມຜູ້ໄທດຳ ແລະ ຜູ້ໄທແດງອາໄສປະປົນຢູ່ດ້ວຍ. ບ້ານນາທອງ 5 ກິໂລເມດຈາກຕົວເມືອງຄຳ, ເປັນໝູ່ບ້ານເລັກໆຂອງຊົນເຜົ່າຜູ້ໄທດຳ, ຊຶ່ງຕັ້ງຖິ່ນຖານຢູ່ທີ່ນີ້ມານານຫຼາຍຊົ່ວອາຍຸຄົນ. ຜູ້ໄທດຳບ້ານນາທອງມີ 64 ຫຼັງຄາເຮືອນ ຫຼື ປະມານ 300 ຄົນ. ວັນນີ້ແມ້ຈະມີວັດທະນະທຳພາຍນອກເຂົ້າໄປປະປົນ, ແຕ່ພວກເຂົາທັງໝົດກໍຍັງຄົງນັບຖືຜີ, ມີພາສາພູດເປັນຂອງຕົນເອງ ແລະ ຍັງມີຄົນແກ່ຄົນເຖົ້າແຕ່ງກາຍດ້ວຍເສື້ອຜ້າສີດຳ ອັນເປັນເອກະລັກທີ່ເດັ່ນຊັດຂອງຊົນເຜົ່າ. ເມື່ອມີເວລາວ່າງຈາກການທຳໄຮ່ໄຖນາ ກໍຍັງປູກໝ່ອນລ້ຽງໄໝ, ເອົາເສັ້ນໃຍໄປທໍຜ້າເປັນເສື້ອເປັນສິ້ນທີ່ມີລວດລາຍສະເພາະຂອງຕົນເອງ ສຳລັບສວມໃສ່ໃນຄອບຄົວ, ເຊກເຊັ່ນວິຖີຊີວິດຂອງບັນພະບຸລຸດຜູ້ໄທດຳໃນອະດີດ. ສາວໆຜູ້ໄທດຳເຫຼົ່ານີ້ ແມ້ຊີວິດປະຈຳວັນຈະໄມ່ໄດ້ສວມໃສ່ເສື້ອຜ້າສີດຳອີກແລ້ວ, ແຕ່ກໍຍັງຄົງມວຍຜົມແບບສະຕຣີຜູ້ໄທດຳໃນອະດີດ, ອັນຈະທຳໃຫ້ບົ່ງບອກໄດ້ວ່າ ຍິງຜູ້ໄທດຳຄົນນີ້ແຕ່ງງານ ມີຄອບຄົວແລ້ວ. ແຕ່ສາວຄົນນີ້ຍັງເປັນໂສດ. ຊາວຜູ້ໄທດຳເປັນຊົນຊາດໜຶ່ງໃນກຸ່ມຜູ້ໄທ ອັນປະກອບດ້ວຍຜູ້ໄທດຳ, ຜູ້ໄທຂາວ ແລະ ຜູ້ໄທແດງ, ມີຊາດພັນດຽວກັບຊາວໄທ ຫຼື ໄຕ, ມີຖິ່ນຖານດັ້ງເດີມຢູ່ແຖບລຸ່ມແມ່ນ້ຳດຳ ແລະ ແມ່ນ້ຳແດງ ໃນເຂດເມືອງແຖນ, ຊຶ່ງປັດຈຸບັນນີ້ຄືເມືອງດຽນບຽນຟູໃນປະເທດຫວຽດນາມຕອນເໜືອ. ຜູ້ໄທດຳບ້ານນາທອງອົບພະຍົບລົງມາຕັ້ງຖິ່ນຖານຢູ່ທີ່ເມືອງຄຳນີ້ນານຫຼາຍຊົ່ວອາຍຸຄົນແລ້ວ. ຈົນກະທັ່ງເມື່ອເກີດສຶກສົງຄາມຂຶ້ນໃນຊຽງຂວາງ, ພວກເຂົາກໍປະສົບຊະຕາກຳທີ່ໄມ່ຕ່າງກັບຊາວເມືອງອື່ນໆ. ພໍ່ເຖົ້າ ຮັກຫິງ ຜູ້ອາວຸໂສຂອງຜູ້ໄທດຳບ້ານນາທອງ ຍັງໄມ່ລືມເຫດການອັນຂົມຂື່ນນັ້ນ. ຕອນແລກໄປຈັກຕີມັນເລີຍສາມເສັ້ນ ສີ່ເສັ້ນມາແລ້ວ. ນີ້ຢູ່ລະ ນີ້ຢູ່ນາ ຮິມນາ ຮິມປ່າ ຢູ່ດອນນີ້ແຫຼະ ດອນຂອບເຂດ ຢູ່ດອນເຂີບ້ານນີ້ ຢູ່ຖ້ຳ ຢູ່ຫຶງໄປ ຢູ່ກົກກົກໄມ້ກໍຕໍ່ໄປ. ພໍ່ເຖົ້ານີ້ຍາມເຊົ້ານີ້ເຮັດໄຮ່ເຮັດນາ ເຮັດໄຮ່ເຮັດນາ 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 ກິນເຂົ້າ ກິນເຂົ້າເນາະ ກິນເຂົ້າ ສູ່ລູກສູ່ເມຍ ໃສ່ເຂົ້າໜຽວ ເຮັດໄຮ່ເຮັດນາ ກິນເຂົ້າ ໃຫ້ລູກໃຫ້ເຕົ້າກິນ ໃຫ້ມີເຫື່ອມີແຮງ. ປັດຈຸບັນບ້ານນາທອງກັບຄືນສູ່ຄວາມຮົ່ມເຢັນອີກຄັ້ງ. ພີ່ນ້ອງຜູ້ໄທດຳກັບຄືນສູ່ຖິ່ນຖານອັນອຸດົມສົມບູນຂອງພວກເຂົາເໝືອນເດີມ ແລະ ບ້ານນາທອງກໍຍັງຄົງເປັນໜຶ່ງໃນສາມໝູ່ບ້ານທີ່ຜະລິດຂ້າວໄດ້ສູງທີ່ສຸດຂອງເມືອງຄຳ. ທ ທຳໃຫ້ເມືອງຄຳຖືກຈັດເປັນໜຶ່ງໃນເມືອງອູ່ຂ້າວອູ່ນ້ຳຂອງສາທາລະນະລັດປະຊາທິປະໄຕປະຊາຊົນລາວ. ບໍ່ນ້ຳທີ່ເຫັນນີ້ ຊາວນາທອງຮຽກຂານວ່າ ໜອງເນົາ ເປັນບໍ່ນ້ຳທຳມະຊາດທີ່ສ້າງຄວາມຮົ່ມເຢັນເປັນສຸກໃຫ້ພີ່ນ້ອງຜູ້ໄທດຳມາແຕ່ໂບຮ່ຳໂບຮານ. ເລົ່າຂານກັນວ່າຍາມຮ້ອນ ນ້ຳໃນໜອງເນົາຈະເຢັນ, ຄັ້ນຍາມໜາວ ນ້ຳໃນໜອງເນົາກໍຈະອຸ່ນ. ຊາວນາທອງທຸກບ້ານໃຊ້ນ້ຳຈາກໜອງເນົາໄປດື່ມກິນ, ໄປທຳອາຫານ. ພວກເຂົາຮັກ ແລະ ຫວງແຫນໜອງເນົາ, ຖືວ່ານ້ຳໃນໜອງເນົາໃສບໍລິສຸດ ເຊັ່ນດຽວກັບຈິດໃຈໃສສະອາດຂອງພີ່ນ້ອງຜູ້ໄທດຳທຸກຄົນ. ໂອ້ຍ ນາຕອງເອີຍ ໜອງເນົາເອີຍ ມື້ແຕ່ກີ້ກ່ອນເຈົ້າ ໄຕເຮົາໃສ່ອາບກິນແຕ່ລໍປີເອີຍ. ອັນນີ້ມ່ວນກັນເດ້ ມ່ວນຫົວ. ຊຽງຂວາງກຳລັງສ້າງສັນ. ຄຳພູດປະໂຫຍກນີ້ຢູ່ໃນຈິດໃຈອັນມຸ່ງໝັ້ນຂອງຊາວຊຽງຂວາງທຸກຄົນ ທ່າມກາງຄວາມເໜື່ອຍຍາກໃນການສ້າງບ້ານແປງເມືອງຂຶ້ນໃໝ່ ບົນແຜ່ນດິນຖິ່ນເກີດທີ່ເຕັມໄປດ້ວຍບາດແຜຈາກສົງຄາມ. ພວກເຂົາເຊື່ອໝັ້ນໃນໄຊຊະນະແຫ່ງຄວາມບາກບັ່ນພາກພຽນ ໂດຍກຳນົດເອົາວັນທີ 1 ມິຖຸນາຍົນ ວັນເຍົາວະຊົນສາກົນຂອງທຸກປີ ເປັນວັນລົນນະລົງປູກຕົ້ນໄມ້ແຫ່ງຊາດ ເພື່ອໃຫ້ຊຽງຂວາງທີ່ຮົ່ມລື່ນດ້ວຍປ່າໄມ້ກັບຄືນມາອີກຄັ້ງ. ຮ່ອງຮອຍຫຼຸມລະເບີດບົນຜືນແຜ່ນດິນ ຄ່ອຍໆຖືກກົບໄປທີລະຫຼຸມ ທີລະຫຼຸມ ກັບລະເບີດທີ່ພ້ອມຈະປະທຸຂຶ້ນອີກ ເມື່ອຖືກແຮງກະແທກ ຖືກກູ້ຂຶ້ນມາລູກແລ້ວລູກເລົ່າ ເພື່ອໃຫ້ໜ້າດິນມີຄວາມປອດໄພພໍທີ່ຈະໃຊ້ເປັນພື້ນທີ່ປູກພືດເມືອງໜາວ ຢ່າງໝາກຄາຍ ຫຼື ພີຊ, ໝາກໝັ້ນ ຫຼື ພລັມ, ໝາກຈ້ອງ ຫຼື ແພໄດ້. ໂດຍມີອົງການພັດທະນາສາກົນຫຼາຍໜ່ວຍງານ ຄອຍໃຫ້ຄວາມຊ່ວຍເຫຼືອທາງວິຊາການ ແລະ ເງິນທຶນ. ພື້ນທີ່ໃດທີ່ໄມ່ສາມາດປູກພືດອະໄລໄດ້ອີກ ກຳລັງໄດ້ຮັບການພັດທະນາໃຫ້ເປັນທົ່ງຫຍ້າສຳລັບການປະສຸສັດຂະໜາດໃຫຍ່ ແລະ ພື້ນທີ່ໃດທີ່ມີພູມິປະເທດສວຍງາມ ກໍກຳລັງໄດ້ຮັບການພັດທະນາໃຫ້ເປັນທີ່ຕັ້ງໂຮງແຮມທີ່ພັກສຳລັບນັກທ່ອງທ່ຽວ. ວັນນີ້ບາດແຜຈາກສົງຄາມໃນຈິດໃຈຂອງຊາວຊຽງຂວາງທຸເລົາເບົາບາງລົງແລ້ວ ແລະ ຈະກັບຄືນສູ່ປົກກະຕິໄດ້ ຕາບເທົ່າທີ່ຄຳວ່າ ສັນຕິພາບ ຍັງມີຄວາມໝາຍບົນແຜ່ນດິນຊຽງຂວາງແຫ່ງນີ້.